ສະບາຍດີເດີທຸກຄົນ ສະບາຍດີຈາກສະໜາມບິນວັດໄຕເນາະທຸກຄົນ. ມື້ນີ້ກົບຈະໄປເດີນທາງໄປຝຣັ່ງ ຈະບິນຈາກວຽງຈັນເນາະ ຈາກລາວໄປຕໍ່ຍົນຢູ່ຄຸນໝິງ ແລ້ວຄຸນໝິງໄປວັດໄຕອີກສາມຕໍ່ທຸກຄົນ ກ່ອນໄປຮອດຝຣັ່ງ ໄປລົງປາຣີ ສາຍການບິນຈີນເນາະ ໜ້າຈະໄປລົງຊຽງໄຮ້. ວ່າອ້າຍຮັກຈອງປີ້ຍົນໃຫ້ ເຫັນລາວວ່າຕ້ອງໄປຕໍ່ຖ້າທຣານຊິດຢູ່ຈີນປະມານ 6 ຊົ່ວໂມງ. ຕອນນີ້ກຳລັງກິນເຂົ້າ ຊີ້ນແຫ້ງ. ໄປ ກຽມເດີນທາງອອກແລ້ວທຸກຄົນ. ດຽວເຊັກອິນກ່ອນເນາະ. ກົບບໍ່ໄດ້ຮູ້ເດ້ ກົບບໍ່ໄດ້ຈອງປີ້ຍົນ ບໍ່ຮູ້ວ່າຈັກຊົ່ວໂມງຮອດນະ ໜ້າຈະມື້ໜຶ່ງແຫຼະທຸກຄົນ. ເດີນທາງຈາກວຽງໄປ ເຊັກອິນແລ້ວ ຈ້ຳອອກປະເທດແລ້ວທຸກຄົນ. ຍ່າງເຂົ້າມາ ລືມເຄື່ອງເລີຍ ໂອ້ໂຫ. ຍັງບໍ່ໄດ້ອອກຈາກປະເທດ ລືມເຄື່ອງກ່ອນເລີຍ ລືມອັນນີ້ ຖົງຫິ້ວກົບ ໄປຈ້ຳອັນນັ້ນເນາະ ຈ້ຳອອກເມືອງ ແລ້ວຖ່າຍຮູບມັນ ແລ້ວເຮົາກໍວາງໄວ້ພື້ນນີ້. ອັນນີ້ເປ້ຢູ່ເດ ລືມຈັບເອົາ. ຍ່າງມາກໍນັ່ງດົນເຕີບເດ້ທຸກຄົນ ປະມານ 15 ນາທີ ມາຄິດວ່າເຂົ້າກູຢູ່ໃສ. ບັດນີ້ທີ່ມັດເກາະໄວ້ນີ້ເດີ ມີເຂົ້າກັບເກີບເນາະທຸກຄົນ ແຕ່ວ່າໃສ່ຖົງຢາງ. ຕາຍ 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 ຕາຍ. ທຸກຄົນ ອັນນີ້ເຮົາເຂົ້າມາໃນເກດແລ້ວ ກຳລັງຊິໄປນັ່ງຍົນ. ຕື່ນເຕັ້ນເນາະ ເປັນຄັ້ງແລກທີ່ວ່າບິນໄປຄຸນໝິງທຸກຄົນ ບິນໄປຈີນ ແຕ່ວ່າເຮົາບໍ່ໄດ້ລົງທ່ຽວເນາະ ເຮົາຈະໄປຕໍ່. ແຕ່ກໍຕື່ນເຕັ້ນແຫຼະ ແບບບໍ່ໄດ້ທ່ຽວດົນທຸກຄົນ. ອັນນີ້ເປັນທຣິບແລກຂອງປີທີ່ວ່າໄປທ່ຽວຕ່າງປະເທດ ແລ້ວກໍໄປໄກເລີຍ ຢູໂຣບ ຝຣັ່ງ ເຊຍ ເປັນຄວາມຝັນກົບເນາະທຸກຄົນ. ເຮົາຢາກໄປປະເທດຝຣັ່ງ ຢາກໄປເຫັນໄອເຟວ ໄປເຫັນຫັ້ນແຫຼະ ມັນມີສະຖານທີ່ຫຼາຍບ່ອນເນາະ ເຮົາຢາກໄປເຫັນ ເຮົາເຫັນແຕ່ຢູ່ໃນໜັງໃນໂທລະທັດ. ມື້ນີ້ເຮົາຊິມີໂອກາດໄດ້ໄປແລ້ວ Yes ດີໃຈເນາະ. Let's go. ຂຶ້ນມາຍົນແລ້ວເນາະທຸກຄົນ ເຮົາຈະບິນອີກປະມານຊົ່ວໂມງເຄິ່ງໄປຄຸນໝິງ ແລ້ວກົບຈຶ່ງບິນຕໍ່ໄປອີກ. ໂອ້ໂຫ ສາມຕໍ່ ຊິເປັນຈັ່ງໃດ? ຮອດແລ້ວທຸກຄົນ ບິນມາຊົ່ວໂມງເຄິ່ງວ່າ ຮອດຄຸນໝິງຄັ້ງແລກ ແລ້ວເຮົາກໍຊິຕໍ່ຍົນຕໍ່ໄປ. ອາກາດຢູ່ນອກ 10 ອົງສາ. ໂອ້ ທຸກຄົນ ອອກມານອກບັກເຢັນໆໜຶ່ງ ໜາວໆ 10 ອົງສາ. ເຊຍ ອາກາດສ່ຳຢູ່ຝຣັ່ງເລີຍເດ້ນີ້ ປະມານນີ້ແຫຼະ. ໂອ້ ໜາວແຮງ ໃສ່ຂາສັ້ນນີ້ເຢັນແຮງ. ຂະໜາດວ່າບໍ່ໄດ້ຢູ່ນອກເດ້ນີ້ ຢູ່ໃນເດ້ນີ້ທຸກຄົນ ເຫັນໄໝ? ຄັກເນາະ. ມີໂອກາດໄປເລາະນອກກ່ອນ. ໂອ້ໂຫ ໜາວຂະໜາດ ກົບແຮ່ງຂີ້ໜາວທຸກຄົນ. ກັບມາເຂົ້າສູ່ໂໝດທ່ອງທ່ຽວ. ໂຊຊິຜ່ານ ຕມ ມາໄດ້ເນາະທຸກຄົນ ຕ້ອງກອກຂໍ້ມູນ available ກ່ອນ ກອກວ່າເຮົາຊິມາທຣານຊິດຢູ່ນີ້ ມາຕໍ່ຍົນຢູ່ນີ້. ເຄື່ອງກົບໄປລົງຝຣັ່ງເລີຍເນາະ ເຮົາກໍບໍ່ໄດ້ຖ້າເອົາເຄື່ອງ. ຕອນນີ້ງົງເນາະທຸກຄົນ ງົງຢູ່ເດີ່ນບິນ ອອກມາບິນສາຍພາຍໃນປະເທດບາດນີ້ ວ່າຊອກອັນຖ້ຽວບິນເຮົາບໍ່ເຫັນທຸກຄົນເອີຍ ເຮັດຈັ່ງໃດບາດນີ້? ຕອນນີ້ 1 ໂມງແລ້ວເນາະ ຢູ່ນີ້ຫິວເຂົ້າແລ້ວ. ໄຟບິນກົບມັນຍັງບໍ່ເຫັນ ຫຼືວ່າບິນ 7 ໂມງບໍ່? ກົບບໍ່ໄດ້ຈອງປີ້ຍົນເອງເນາະທຸກຄົນ ມັນກໍເລີຍບໍ່ຮູ້ໂມງຫັ້ນນະ. ມັນມີ information ເນາະທຸກຄົນ ກົບກໍຖາມ information ແລະ ເຂົາເຈົ້າກໍວ່າ 5 ໂມງຈຶ່ງຊິເປີດ ສົມພໍມັນບໍ່ໂຊຂຶ້ນນັ້ນ ຢູ່ໃນອັນນັ້ນ ແລ້ວກໍຈຶ່ງມາຖາມລາວເນາະ. ຊ່ວງນີ້ເຮົາກະໄປຊອກນັ່ງກິນເຂົ້າຖ້າ ນັ່ງໃສລະບັດນີ້? ໂອ້ໂຫ ຈີນໃຫຍ່ແຮງເດີ້ ຈີນໂຄດໃຫຍ່ ແລ້ວກະເຫັນຄົນໄທມາຫຼາຍເນາະ. ຈັກຊິເປັນຈັ່ງໃດເນາະທຸກຄົນ. ຕອນນີ້ກະຫິວເຂົ້າ ດີແຕ່ວ່າເອົາເຂົ້າໜຽວມາເນາະ. ກົບໄດ້ຖ້າດົນເດ້ນີ້. ຕອນນີ້ຫາກະ 1 ໂມງເຄິ່ງ 1 ໂມງເຄິ່ງ ແລ້ວກະປະມານ 7 ໂມງຫັ້ນນະ ຈຶ່ງໄດ້ບິນທຸກຄົນ. ລວມເວລາທັງໝົດນີ້ 25 ຊົ່ວໂມງ 26 ຊົ່ວໂມງ ຈາກລາວໄປເນາະ. ກິນເຂົ້າໜຽວອີກທຸກຄົນ. ໜຽວກັບຊີ້ນແຫ້ງ. ໂອ້ ມີແຈ່ວອີກ. ເຈ້ຍ ພໍ່ເອົາແຈ່ວໃສ່ໃຫ້. ແຊບເນາະທຸກຄົນ. ຢ່າລືມໄປກົດນ້ຳດື່ມເດີ້. ດຽວຈັ່ງໃດໄປກົດນ້ຳດື່ມເນາະ. ຫິວເຂົ້າແຮງ. ເດີນທາງມາ 1 ຊົ່ວໂມງເຄິ່ງ ມາຮອດຄຸນໝິງ ແລ້ວກະຖ້າອີກຈັກຊົ່ວໂມງ? 5 ຊົ່ວໂມງພຸ້ນເດ້ ຈຶ່ງບິນໄປຊຽງໄຮ້ທຸກຄົນ. ຫຼັງຈາກນັ້ນກະຊຽງໄຮ້ໄປປາຣີເລີຍ. ກຽມອາຫານມາໃຫ້ມັນດີ ປະຢັດເງິນ. ມາຊື້ກິນຢູ່ເດີ່ນບິນກະແພງ. ເດີນທາງຄົນດຽວບໍ່ມີເຫງົາທຸກຄົນ ບໍ່ຢ້ານຢູ່. ລົງກະຖາມເອົາເນາະ ປະສົບການເຮົາມີນັ້ນລະ. ນ້ຳດື່ມ ມັນມີຈອກຢູ່ນີ້ເນາະ ຄັກແບບ ມັນຮ້ອນເດ້ນີ້. ອັນນີ້ແມ່ນຫຍັງ? ເອົາແລ້ວທຸກຄົນ ໜ້າຈະນ້ຳເຢັນທຳມະດາແທ້. ນ້ຳທຳມະດາ ໂອເຄເລີຍ. ຄັກເນາະ ມັນມີແບບເປັນຈອກເປັນຈັ່ງຊີ້ໃຫ້ ຄັກເວີຍ. ເມື່ອກີ້ຂຶ້ນໄປເທິງເນາະ ແລ້ວເຮົາກໍລົງມາກິນຢູ່ລຸ່ມຄືນ. ໂອ້ ຍັງຖ້າດົນເລີຍທຸກຄົນ. ທຸກຄົນ ຕອນນີ້ 5 ໂມງແລ້ວເນາະ ຫິວເຂົ້າ ຫິວເຂົ້າຈີປາເຕ້. ກຳລັງຈະເຂົ້າເກດ ແລ້ວກໍເຂົ້າໄປເບິ່ງທ່າຍົນເນາະ ຍົນບິນ 8 ໂມງ. ໂອ້ໂຫ ອໍ ນີ້ 1 ໂມງ ຖ້າ 7 ຊົ່ວໂມງ. ເມື່ອຍເນາະ. ທຸກຄົນ ເຂົ້າເກດມາແລ້ວ ຖືວ່າໂອເຄໄດ້ ງ່າຍດີ ໃຫຍ່ເວີຍ. ສະໜາມບິນຄຸນໝິງໃຫຍ່ທຸກຄົນ ແຕ່ກະດີທີ່ມີພາສາອັງກິດເນາະ ມີພາສາອັງກິດບອກເດ້. ກົບຢູ່ເກດ 14 ບອກມາເລີຍເດ້. ຄັກໆ ແຕ່ອາກາດໂຄດເຢັນເລີຍ. ຄັກເນາະທຸກຄົນ ມີໝ່ອງນັ່ງໃຫ້ອີງຈັ່ງຊີ້ນະ. ໂອ້ ຄັກວ່າເດ້. ໂອ້ ດຽວມີໂອກາດເນາະທຸກຄົນ ດຽວຕ້ອງມາເມືອງຄຸນໝິງລະ ຄັກ. ອັນນີ້ຂະໜາດວ່າເຮົາຢູ່ແຕ່ເດີ່ນບິນເດ້ ເຮົາບໍ່ໄດ້ອອກໄປນອກເດ້ນີ້. ໄປ ອາກາດໂຄດເຢັນເລີຍ ເຢັນໆ ເຢັນຈົນໜາວນະທຸກຄົນ. ນີ້ນະທຸກຄົນ ກົບ 5438 ອັນນີ້ເກດ 14. ອັນນີ້ກົບອະທິບາຍເພື່ອຄົນບໍ່ເຄີຍໄປທ່ຽວຕ່າງປະເທດເນາະ ມັນຈະບອກດອກວ່າເຮົາໄປໃສ ໄປຈັກໂມງ ແລ້ວກໍໄປເຂົ້າປະຕູໃດ. ຂອງກົບມື້ກີ້ແມ່ນ 14 ເນາະທຸກຄົນ ແລ້ວເຮົາກໍຍ່າງມາຕາມເດ້ ຂອງກົບ 14. ແລ້ວກໍໄປເຊັກຄືນວ່າຢູ່ຫັ້ນມັນມີອັນ MU5438 ບໍ່ ໃກ້ໆເນາະ ຢູ່ນີ້ແຫຼະ MU5438. ອັນນີ້ແບບກົບກໍພະຍາຍາມອະທິບາຍ ເພື່ອຄົນບໍ່ເຄີຍທ່ຽວ ຕ້ອງຈື່ວ່າເຮົາ ໄຟລ໌ບິນເຮົາແມ່ນຫຍັງ ຈື່ແລ້ວ ແລ້ວເຮົາກໍເລາະເບິ່ງ ເບິ່ງຕາມຕາຕະລາງອັນນີ້ ເບິ່ງໂມງເນາະ ຈັກໂມງກັບຈື່ເລກອັນນັ້ນ ສີ່ໂຕຫັ້ນ ຄືຂອງກົບກໍຢູ່ນີ້ 14 ຍັງບໍ່ເປີດເກດເທື່ອ ເຮົາກໍນັ່ງຖ້າກ່ອນຕອນນີ້. ວ່າທຸກຄົນໂຄດໜາວເລີຍ ເຮັດໃດແຮ່ງເອົາຂາສັ້ນມາເນາະ ນະ ຂະໜາດວ່າບໍ່ໄດ້ຢູ່ນອກເດ້ນີ້ ຍັງວ່າແມ່ນລົມພັດ ປໍ ກຳລັງຈະຂຶ້ນຍົນເນາະທຸກຄົນ ດີແຕ່ວ່າເມື່ອກີ້ເຊືອກລັບໄປ ໄຄແດ່. ໂອ້ ໜາວ ເຢັນຫູແຮງ ກົບແຮ່ງຂີ້ໜາວ. ໂອ້ ຢູ່ນອກແຮ່ງລົມ. ໂອ້ ທຸກຄົນບິນມາ 3 ຊົ່ວໂມງ ຕອນນີ້ຮອດແລ້ວ. ໂຄດໜາວເລີຍ. ເອົາ ທຸກຄົນ ຮອດຕອນ 11 ໂມງ ລົງຍົນ ແລ້ວກໍຍັງນັ່ງລົດເມມາອີກ ໂຊຊິມາຈ້ຳ ຕມ ພາຍໃນປະເທດ ແລ້ວກໍຍັງມາເຂົ້າຈ້ຳ ຕມ ໄປຕ່າງປະເທດບາດນີ້. ໂອ້ໂຫ ຫຼາຍຕໍ່ເນາະທຸກຄົນ. ຕອນນີ້ເກືອບ 12 ໂມງ ຍ້ອນພວກເຮົາບິນຕອນ 12 ໂມງເຄິ່ງ. ໂອ້ໂຫ ເກືອບຕາຍ. ຕອນນີ້ເຮົາເຫັນອັນຈຸເອື້ອຍຮັກອ້າຍຮັກແລ້ວ ຄົນທີ່ຈະໄປນຳກັນ ເຂົາເຈົ້າມາກັນສີ່ຄົນ ກົບມາກ່ອນຄົນໜຶ່ງ ແລ້ວເຮົາຈະບິນໄປລົງຝຣັ່ງຮອດພ້ອມກັນເນາະ ແລ້ວຫຼັງຈາກນັ້ນກົບກໍຈະແຍກໄປໝ່ອງອື່ນ. ໄປ ຄົນທັງໝົດໃນທຣິບນີ້ລວມກັນເປັນເຈັດເນາະ ສອງຄົນໄປກ່ອນແລ້ວ ແລ້ວພວກເຮົາສີ່ຄົນກໍຕາມຫຼັງໄປ. ຫວຸດຫວິດ ທຸກຄົນເອີຍ ເກືອບ ດີແຕ່ວ່າມັນອັນດ່ວນເນາະ ໂຊຊິມາຈ້ຳ ຕມ ໄດ້ນີ້ ດີແຕ່ເຂົາເຈົ້າມີກາຕິດຢູ່ອັນເສື້ອໃຫ້ ກໍເລີຍລັດຄິວໄປແບບດ່ວນ ເພາະວ່າພວກເຮົາອັນທຣານຊິດເນາະ. ໂອ້ ເກືອບ 139 ນີ້ເດ້. ທັນນະທຸກຄົນ ພໍດີ 12 ໂມງເປະ ເກືອບຕາຍ. ດີແຕ່ວ່າທັນເນາະ 12 ໂມງເປະເລີຍຕອນ ໄປ ຊອກໝ່ອງນັ່ງກ່ອນເຮົາກະ ຂຶ້ນມາຍົນແລ້ວທຸກຄົນ ພໍດີສະບາຍ ບ່ອນກົບນັ່ງ ດຽວຈະເອົາໃຫ້ເບິ່ງ. ຈັກບິນໄປຈັກຊົ່ວໂມງ ກໍຕື່ນເຕັ້ນເນາະ ເປັນຄັ້ງແລກຂອງເຮົາທີ່ຈະໄດ້ໄປ ຈັກຊິເປັນຈັ່ງໃດເນາະທຸກຄົນ. ຈັກບິນຈັກຊົ່ວໂມງບໍ່ໄດ້ຮູ້ເລີຍເດ້ນີ້ ຮູ້ແຕ່ວ່າໄປຮອດອັນປາຣີສຫັ້ນ 6 ໂມງເຊົ້າທຸກຄົນ. ຕອນນີ້ປາຣີສແມ່ນ 5 ໂມງແລງເນາະ ຫົກ ເຈັດ ແປດ ເກົ້າ 10 11 12 ໜຶ່ງ ສອງ ສາມ ຫ້າ ຫົກ 13 ຊົ່ວໂມງ. ໂອ້ ເປັນການເດີນທາງທີ່ວ່າດົນທີ່ສຸດຕັ້ງແຕ່ໄປອາເມລິກາມາ. ກົບໄດ້ບ່ອນດີເດີທຸກຄົນ ຢຽດຂາໄດ້ສະບາຍ. ທາງໜ້າໝູ່ຕອນ business class ຕອນປີ້ແພງຫັ້ນນະ ຢຽດຂາໄດ້ສະບາຍເລີຍ. ຄົນອື່ນມີຈໍຄອມໝົດແລ້ວທຸກຄົນ ຈໍທາງໜ້າ ຂອງກົບບໍ່ມີ ໂລ່ງໆເລີຍ. ອັນນັ້ນເປັນຫ້ອງນ້ຳ ແຕ່ມັນກໍກວ້າງ ຢຽດຂາໄດ້ສະບາຍ. 确保充电宝电源处于关闭状态。对于您放置在随身行李内装有 ຄົນຮອດແລ້ວ ໃນທີ່ສຸດຮອດປາຣີສ ຄົນຮອດຝຣັ່ງເສດ. ສະບາຍດີເນາະ ບອງຊູ ບອງຊູ. ເດີນທາງມາ 12 ຊົ່ວໂມງເຄິ່ງຈຶ່ງຮອດທຸກຄົນ. ແລ້ວກໍມີອາຫານໃຫ້ກິນເນາະ ສອງຄາບ ຕອນແລງ ຕອນເຊົ້າ ກໍຖືວ່າໂອເຄ. ຢູ່ໃນຍົນກໍບໍ່ໄດ້ຖ່າຍຫຼາຍ ເມື່ອຍແດ່ ນອນ ນອນຢ່າງດຽວ. ຖືວ່າບໍ່ໄດ້ເມື່ອຍຫຼາຍສ່ຳໄປເມກາທຸກຄົນ ຮູ້ສຶກວ່າເດ້ ເປັນນຳກ່ອນມາເຮົາພັກຜ່ອນເຕັມທີ່ຕິບໍ. ໄປ ຮອດລະ ກົບກໍມາກ່ອນເນາະ. ເຈັບທ້ອງທຸກຄົນເອີຍ ກິນອາຫານອັນຍົນໆແລ້ວ ໂອ້ ບໍ່ໄຫວ. ເຮົາ ຍັງບໍ່ລຶ້ງເທື່ອ. ໄປ ດຽວເຂົ້າຫ້ອງນ້ຳກ່ອນ. ໂອ້ ທຸກຄົນ ຢູ່ຝຣັ່ງນີ້ໄດ້ຂີ່ລົດໄຟໄປເອົາກະເປົາເນາະ ຢູ່ໃນເດີ່ນບິນ. ວ່າໃຫຍ່ເດ້ ໃຫຍ່ດີເນາະ ປະເທດເຂົາ. ເຮົາກໍຊິໄປເອົາກະເປົາທີ່ເຮົາໂຫຼດລົງເນາະ ຕັ້ງແຕ່ຢູ່ລາວພຸ້ນແຫຼະ ມັນກໍສົ່ງຕົງມາຮອດຝຣັ່ງເລີຍ. ໄປ ເມື່ອກີ້ນີ້ກົບກໍທັນຄົນດຽວເນາະ ຂຶ້ນລົດໄຟ ຈຸເອື້ອຍໆ ອ້າຍໆ ເພິ່ນກໍຂຶ້ນມາບໍ່ທັນ. ໃສ່ລະ ດຽວລາເກັດ ໃຫຍ່ແຮງ. ຢູໂຣບນີ້ເນາະ ຢູໂຣບທຸກຄົນ. ວ້າວ ບາເກັດ ກະເປົາເນາະ. ແລ້ວເຮົາຕ້ອງນັ່ງເມໂທເຂົ້າໄປໃນໂຮສເທວໄດ້ນີ້ທຸກຄົນ. ຕອນນີ້ຢູ່ນີ້ 6 ໂມງເນາະ. ແບັກເກັດ ເອົາລົງລຸ່ມຫວາ. ຜ່ານ ຕມ ມາຢ່າງສຽດສິວເນາະ. ຂອງກົບໂຊກດີ ບໍ່ໄດ້ຖາມຫຍັງເລີຍ ຂ້າມມາງ່າຍໆເລີຍ. ບາງຄົນກໍຖາມວ່າກັບມື້ໃດ ຈຸອ້າຍໆເພິ່ນ ບາງຄົນກໍບໍ່ຖືກຖາມ. ບາດນີ້ເຮົາມາເອົາກະເປົາກ່ອນເນາະ. ມີເຂົ້າທຸກຄົນ. ມາກັນ ໜຶ່ງ ສອງ ສາມ ສີ່ ສີ່ຄົນ ຫາກັບກົບ. ບາດນີ້ມາຖ້າເອົາກະເປົາເນາະ. ກົບເອົາກະເປົາມາໃຫ້ອ້າຍຮັກເດ້ ແລ້ວກໍຊິເອົາກະເປົາແບັກແພັກກົບອອກ. ໂອ້ ຮອດແລ້ວຝຣັ່ງ. ກົບຈະມີສອງແບັກແພັກ ໂຕນີ້ໂຕໜຶ່ງ ແລ້ວກະອີກໂຕໜຶ່ງ ໂຕສີຂຽວເນາະ ໂຕໃຫຍ່. ໄດ້ກະເປົາແລ້ວທຸກຄົນ. ກົບກໍຊິເອົາກັບແບັກແພັກຂອງກົບອອກເນາະ. ມາກັນຫ້າຄົນ ເຈີຄົນລາວລະໄຄໜຶ່ງ. Yes ໄປ ກົບກໍຊິໄປໂຮສເທວ ຈະແຍກກັນເນາະ ຈຸເອື້ອຍໆເພິ່ນກໍຈະໄປໝ່ອງອື່ນ. ໄປ ຄັກວ່າທຸກຄົນ ອອກມາແລ້ວກໍຈະເຈີອັນນີ້ ຢ່າງລະ 1-2 ຢູໂຣເນາະ. ມັນກໍບໍ່ໄດ້ແພງຢູ່. ຕອນນີ້ 7 ໂມງເນາະ ຢູ່ນີ້ ຢູ່ລາວຫັ້ນແມ່ນອັນ 12 ໂມງແລ້ວທຸກຄົນ. ໄປ ເຮົາຈະໄປເທີມິນອນ 1 ເດ້ ເທີມິນອນ 1 ຕົວະ. ມາແລ້ວ ແອນໂທນີມາແລ້ວ ໄອ້ຖານ ຫາບໍ່ເຫັນເມຍ. ໂອ້ ຂີ່ລົດໄຟມາ ຄິດຮອດຫວາ. ໂອ້ ຄິດຮອດ. ໄອ້ຖານມາກ່ອນເນາະ ໄອ້ຖານໄປໄອສແລນກ່ອນ. ບັກລີຍັງນອນບໍ່ຕື່ນເດ້ ຊະບໍ່? ວານນອນ 3 ໂມງເຊົ້າເນາະ. ກິນເບຍຫວາ? ກູຕື່ນໂມງປຸກ 5 ໂມງ ກູປິດອີກ. ອັນນີ້ແອນໂທນີເນາະ ໄປອິນໂດນຳກັນເດ້ທຸກຄົນ. ບັກຕາມັນເບິ່ງໄດ້ນີ້ຄລິບນີ້. ມຶງພາດແຫຼະຕາ. ໄປ ຄຶກຄັກ ຄຶກຄັກທຸກຄົນ ເຈີຄົນລາວ. ກົບກັບແບັກແພັກ. ຖ້າບັກກົບ ມຶງຊິຖິ້ມປາຣີສຫວາ? ມຶງຊິຖິ້ມຫວາ? ບໍ່ໄດ້ຖິ້ມ ເຮົາຢູ່ປາຣີສກ່ອນເດ້. ໂອເຄ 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 ຢູ່ປາຣີສເນາະ. ໂອເຄ ເອົາ ທຸກຄົນ ອອກມານອກປາຣີສເປັນຄັ້ງແລກ. ພໍແລ້ວ ໄປ ເອົາລົດກ່ອນເດີ ຖ່າຍນີ້ເດີ. ໂອເຄ ໃຫ້ທ່ານລາວເຊົ່າລົດເນາະ. ເອົາອອກກ່ອນເລີຍ ບໍ່ຮູ້ວ່າຊິເອົາລົດຈັ່ງໃດວ່າຊັ້ນ. ເຊື່ອແຕ່ລາວ. ນີ້ ແຕ່ວ່າບໍ່ເຄີຍມາເດ້ຊັ້ນນະ ມາເອົາລົດຢູ່ນີ້. ເອົາທີ່ສະບາຍໃຈເລີຍເດີ. ນາຊະນອລ ໃຫ້ໄດ້ເປັນໝູ່ແລ້ວບໍ່? ບໍ່ໄດ້ໄປນຳແລ້ວແບ. ເອົາມາ ເຮົາຊິໄປປະ ໄປທ່ານ ທ່ານ ໄປທ່ານ ໄປ ໄປ ເນາະ ທຸກຄົນ ເຮົາຈອງລົດ ເຮົາຈອງລົດ ມື້ເທົ່າໃດ? ມື້ເທົ່າໃດນີ້? ມື້ລະເທົ່າໃດວະ? 100 ດອນ. 23 ມື້ຫັ້ນ 1900 ໂດລາ. 23 ວັນ 1900 ໂດລາ. ດຽວຊິຫານໃຫ້ເບິ່ງນະທຸກຄົນ. 23 ວັນ 1900 ຫານ 23 ມື້ລະ 82 ດອນ. ຫານເຈັດ ຄົນລະ 12 ດອນຕໍ່ວັນ. ຖືກວ່າ ຖືກ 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 ຖືກ. ອໍ ໄອ້ລີຢູ່ໜ້າກະຍັງບໍ່ຕື່ນເນາະ. ໄອ້ຖານມາກ່ອນ. ໃສ່ຕົວໃດ? ຢູ່ລົບຄ່າ. ໄປຖາມບໍ່? ເດ້ ເນຊັນນອລເດ້ ສີຂຽວເດ້. ອັນນີ້ເຮົາຈະເຊົ່າລົດແລ້ວ ໄອ້ຖານຈະໄປສົ່ງກົບຢູ່ໂຮສເທວທຸກຄົນ. ວ້າວ Welcome to Paris first time. ອູ້ ໜາວ ອາກາດເຢັນທຸກຄົນ. ນີ້ຂັ້ນຕອນການເຊົ່າລົດ ເຮົາຈະຈອງຜ່ານ trip.com ຜ່ານ trip.com ແລ້ວກະມາເອົາລົດຢູ່ສະໜາມບິນເລີຍ. ໂອເຄ ແລ້ວກະມາສົ່ງລົດຢູ່ນີ້. ໂອເຄ ທັງໝົດເຮົາຊິຢູ່ 23 ມື້ຝຣັ່ງນະ. ແຕ່ວ່າກົບຊິຢູ່ຕໍ່ເນາະທຸກຄົນ. 1,000 2,000 ໂດລາແລ້ວໄປເຊົ່າລົດ. ນີ້ແຫຼະ. ບໍ່ມີຄົນຢູ່ຫວາ. ໂອ້ ຄັກທຸກຄົນ ມາເປັນກຸ່ມຖືກຈ້ະ. ແຕ່ວ່າກົບແຍກເນາະ ຈະໄປເຈີເຂົາເຈົ້າຢູ່ປະເທດຕໍ່ໄປ. ກົບຈະເລາະປາຣີດກ່ອນ ເພາະແຜນເຂົາເຈົ້າຫັ້ນ ກ່ອນກັບຈຶ່ງມາເລາະປາຣີດ. ຢ້າວ ດີໃຈທຸກຄົນ. ໂອ້ I made it. ດີໃຈເນາະ ດີໃຈ ດີໃຈ. ບໍ່ຄິດບໍ່ຝັນວ່າຕົວເອງຊິໄດ້ມາປາຣີດ. ຂອບໃຈຕົວເອງ. ໂອ້ ບໍ່ຈັກຊິວ່າທຸກຄົນ like a dream. ອັນນີ້ສົ່ງລົດ ໄປ. ໂອ້ ງ່າຍເນາະທຸກຄົນ ເຊົ່າລົດ ຄັກຫວາ. ອັນນີ້ເປັນຄັ້ງແລກຂອງກົບເນາະ ຕື່ນເຕັ້ນເວີຍທຸກຄົນ. ຄ່າເຊົ່າລົດໄລ່ເປັນ 2,000 ເນາະ ຫານ 23 ວັນ ມື້ລະ 86 ດອນທຸກຄົນ 87 ຫານເຈັດຄົນ ຄົນລະ 12 ດອນກວ່າ ໄລ່ 13 ດອນຕໍ່ວັນ. ຄັນບວກຄ່ານ້ຳມັນໃສ່ກະໂອເຄເດ້. ຖືກວ່າ ແຕ່ວ່າກົບແຍກກ່ອນເນາະ ເພາະວ່າແຜນບໍ່ຕົງກັນ ເຂົາເຈົ້າຈະໄປໝ່ອງອື່ນ ກົບຈະຢາກໄປໝ່ອງທີ່ກົບຢາກໄປ. ຍັງໄອຢູ່ທຸກຄົນ ຕາຍ ຕາຍ ແຫມຄໍເນາະ. ຄິດວ່າບໍ່ເມື່ອຍປານໃດທຸກຄົນ. ຕອນນີ້ 7 ໂມງ 38 ທຸກຄົນ ຢູ່ຝຣັ່ງຈະຊ້າກວ່າລາວ 6 ຊົ່ວໂມງ. ພໍ ອັນນີ້ລົດເຊົ່າເຈັດບ່ອນນັ່ງທຸກຄົນ. Bonjour. ມັນຖາມກູວ່າລົດຢູ່ໃສວ່າຊັ້ນ ລົດຄັນໃດວ່າຊັ້ນ ກູຊິໄປຮູ້ບໍ່ລົດ. ເອົາເຄື່ອງຂຶ້ນ. ອໍ ມັນຊິພໍຢູ່ອະ ຮີບນີ້ນະ ມີແຕ່ໄປບ້ານແມ່ສຸກ ແລ້ວກະເອົາຮີບໄວ້. ນີ້ ຕົວນີ້ເຮົາບໍ່ໄດ້ໃຊ້ຮີບ ເອົາຕົວນີ້ອອກແລ້ວ. ແມ່ນ ໄດ້ໃຊ້ແຕ່ຕົວດຽວ. ແມ່ນ ຕົວນີ້ບໍ່ໄດ້ໃຊ້ ຕົວກົບເອົາມາໃຫ້ເນາະເຕ້. ໂອເຄ ດຽວເຮົາຊິນັ່ງໜ້າ. ກາຍແລ້ວພໍ ເອົາຂອງອ້າຍນີ້ຂຶ້ນ. ໃສ່ໃຫຍ່ສ່ຳໃດນີ້? ບາງທີເຂົາເຈົ້າຊິທ່ຽວແຜນກົບນະທຸກຄົນ ຄັນທ່ຽວແຜນກົບນີ້ ໂອ້ ຄັກເລີຍ. ເອົາອອກເລີຍ. ໂດຍ ຈຶ່ງຢອງຂຶ້ນໄດ້. ໂດຍ ໂດຍ ແມ່ນ. ເອົາຢອງລຸ່ມບໍ່? ດຽວ ເອົານີ້ຢອງລຸ່ມ. ເອົາໄວ້ລຸ່ມເລີຍ. ບໍ່ຢາກເຫັນໂຄມ ເອົາປາລີດແລ້ວຄ່ອຍກັບມາເກັບ ມຶງກໍຖິ້ມເລີຍ. ເປັນຫຍັງ ເອົາມາຄືກັນ. ຖິ້ມຫຍັງ ປີ້ລົດໄຟຈອງແຫຼະ. ບໍ່ ເອົາຢອງຄືດີ. ເອົາຢອງກ່ອນ. ຢອງນີ້ນະ. ອັນນີ້ເອົາໄວ້ໃນເນາະ. ຂອງເຮົາ ຂອງເຮົາເອົາໄວ້ໃນ. ຂອງອ້າຍກົບເອົາໄວ້ໃນ. ຢອງນັ້ນບໍ່? ໄປ. ໂອ້ຍ ໜາວທຸກຄົນ. ປິດເພງກ່ອນ. ໂອ້ ໜາວ ໜາວ ໜາວ. ໄປ ເອົາແບັກແພັກເຮົາເອົາໄວ້ນີ້ກ່ອນ ເພາະກົບຊິລົງກ່ອນ. ບໍ່ກິນເຂົ້າເດີ. ເອົາເຄື່ອງໄປໄວ້ຊື່ໆຕົວະ. ນີ້ ເດີ ບໍ່ເອົາ ທຸກຄົນຊິເດີນທາງຢູ່. ໂອເຄ ໂອເຄ. ຕ້ອງໃສ່ເບວ ຕ້ອງໃສ່ເບວ. ຮອດຝຣັ່ງແລ້ວ. ສູ ຄືເປັນຈັ່ງຊີ້ສູ? ດີໃຈເດ້ອ້າຍ. ດີໃຈ. ຕາຍ ຈັ່ງວ່າຖາມ ມັນຖາມຂ້ອຍຈະຕອບມອນວ່າຊີ້ແຫຼະ. ອ້າວ ເປັນຫຍັງເຈົ້າຄືຊື້ປີ້ກັບມື້ທີ່ເຈົ້າຢູ່ກາຍວີຊາເຈົ້າໄດ້ນີ້? ບໍ່ ທີ່ຂ້ອຍຊື້ປີ້ປານນັ້ນ ຂ້ອຍສາມາດປ່ຽນໄດ້ ແຕ່ວ່າຂ້ອຍຈອງເພື່ອຊື່ໆ ເພາະວ່າຂ້ອຍຊິກັບທາງສະວິດ ຂ້ອຍວ່າ. ເອົ້າ ລອດບໍ່ວະ? ເດ້ໆໆໆ ເອົາ ເດ້ໆໆ ໆ ຊິສອດໃສ່ສາຍ. ແຕະ ເຮລໂລ ເອົາ ແອນໂທນີ ເຮັດ ບາຍບາຍ ໂອເຄ ໂອເຄ merci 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 beaucoup ça va ça va bien ເທົ່ານັ້ນແຫຼະ ໄປ ໄປໃສບັດນີ້ ເທີນ ເທີນນີ້ ດຽວ ໄອ້ທ່ານ ດຽວ ແມ່ນໆ ອອກຝັ່ງນີ້ ມາເບິ່ງແມັບໃຫ້ເລີຍ ເທີນນີ້ ເທີນນີ້ກ່ອນ ມາໃສ່ເບິ່ງ ໄປເບິ່ງ ໂອ້ ມັນວ່າຂອງເຈົ້າບໍ່ໄດ້ ທຸກຄົນ ວິວໂຄດຄັກ ວິວດຽວ ຕ້ອງສາມໂຕ ເມກາເນາະ ເຈົ້າຄືຜ່ານ ເອົາຊິໄປຮູ້ ໂອ້ ທຸກຄົນ ຖືກແສງແລກຢູ່ຝຣັ່ງເສດ ຖືກແຫຼະ ຖືກແດດແຫຼະ ຕອນນີ້ກໍເລີ່ມຢາກນອນເນາະ ຍັງເຈັດແລັກຢູ່ທຸກຄົນ ຕ້ອງຢາກນອນອີ່ຫຼີ ມາແວະບ້ານພີ່ນ້ອງໄອ້ທ່ານ ແລ້ວເອົາສະແນັກໃຫ້ກິນຢູ່ໃນລົດວ່າຊັ້ນ ເລສຫໍ່ໃຫຍ່ເນາະ ຈັກຫໍ່ ຈັກຢູໂຣນີ້ ມີແດດ ມີແດດແລ້ວ ໂອ້ ຕາແບບນອນບໍ່ອີ່ມທຸກຄົນ ຢາກນອນ ກົບກໍຍັງໄອຢູ່ເນາະ ໂອ້ ຄັກທຸກຄົນ ຄືຈັ່ງກັບຝັນນີ້ແຫຼະ ເຮົາເຫັນແຕ່ຢູ່ໃນໜັງເນາະ ມາເຈີຕົວຈິງ ໂອ້ ວ້າວ ປະເດັນຄືມື້ນີ້ຝົນຕົກຢູ່ປາຣີສ ມື້ອື່ນກໍຝົນຕົກອີກ ໂອ້ ຕາຍ ຈັກຊິໄປທ່ຽວຈັ່ງໃດ ແຮ່ງຊິຍ່າງໄປອີກແລ້ວ ມາຊີມເລຝຣັ່ງ first time first time ຂອງມັນດີເນາະ ຄັກເດ້ນີ້ ຂອງມັນດີ ຂອງມັນດີ ມາດູ ຄັກເລີຍ ມັນເຄັມເນາະ ອໍຣິຈິນອລ ໄປຊື້ເລີຍ ໄປຊື້ເລີຍ ຄັກເວີຍທຸກຄົນ ເຄັມອີ່ຫຼີ ເຄັມເລີຍ ກິນກັບເບຍເນາະ ກິນກັບເບຍເນາະ ແຕ່ວ່າແຊບ ພາກັນຫິວເຂົ້າທຸກຄົນ ຕອນນີ້ 9 ໂມງເຄິ່ງ ໄປເລີຍ Take the A4 exit, then use the right lane to take ແຕ່ວ່າຄັນເຮົາມາແປດເກົ້າຄົນນີ້ບໍ່ໄດ້ເດ້ເນາະ. ມາຮັບໄອລີແລ້ວ ແລ້ວບັດນີ້ເຮົາຈຶ່ງແຍກ ເຮົາຊິໄປກິນເຝີນຳກັນກ່ອນ ໂອ້ ແດດ ໄດ້ຜູ້ດຽວ ສົດນ້ຳ ໂອ້ ບັດນີ້ເຮົາຊິມາກິນເຝີກັນເນາະທຸກຄົນ ຍັງບໍ່ໄດ້ແຍກກັນເທື່ອ ໂອ້ ອາກາດໂຄດດີເລີຍ 16 ອົງສາເນາະ ຄັກເລີຍ ໄປ ຂຽວລະ ໂອ້ ຄັກວ່າ ຄັ້ງແລກເນາະ ຢູໂຣບ ແມ່ນ ຕື່ນເຕັ້ນເດ້ນີ້ ເຮົາຕື່ນເຕັ້ນຢູ່ເດ້ນີ້ ຕື່ນເຕັ້ນເລີຍແມ່ບັດນີ້ ໄອລີມາໄປໄອສແລນມາເນາະ ຄິດຮອດອາຫານລາວເດ້ ເດ້ ຮ້ານໄທເດ້ ຮ້ານນີ້ຕົວະ ເຝີນີ້ຕົວະ ຈັກຢູໂຣ ຢູ່ນີ້ຕົວະ ໂອ້ ແຍກກັນໄດ້ ພາກັນກິນເຝີນະທຸກຄົນ ມາ ບໍ່ໄຫວແຮງ ຫິວເຂົ້າແຮງເນາະ ກົບກໍຍັງບໍ່ໄດ້ກັບໂຮສເທວ ຕ້ອງກິນກ່ອນ ແຊບອ່ະ ບົວລະພາວະນີ້ ວ່າໃຫຍ່ແທ້ວະ ໂອ້ ນ້ອງໄອລີຫັ້ນນີ້ ໃສ່ນີ້ແຊບ ແຕ່ບໍ່ຫວານ ບໍ່ໃຫຍ່ ບົວລະພາ ເອົາແບ່ງມາທານໄດ້ໄໝ? ຖົ່ວງອກແດ່ ຂອບຄຸນນະ ດຽວລະກິນນ້ຳບໍ່ເຂົ້າປຸ້ນນະ ຫອມເປ ແຊບເລີຍທຸກຄົນ ມີເຄື່ອງໃນເດ້ນີ້ ໂອ້ ດອກຕົວນີ້ງາມ ອໍ ເຂົ້າແລງເນາະ ເຂົາໄລ່ເປັນໂມງລາວ ແມ່ນແລງເດ້ນີ້ 5 ໂມງ ອັນນີ້ເປັນເຂົ້າສວຍທຸກຄົນ One more, one more. Yes. ດຽວມັນບໍ່ເປີດ ອີ ເອົາໝາກເຜັດໃສ່ ມາຂໍແດ່ອີ່ຫຼີ ເອົາໂລດ ເອົາໂລດ ຍັງມີຫຼາຍຢູ່ ນີ້ແຫຼະ. ລືມເອົາມາ ໝາກເຜັດປົ່ນ ວ່າແລ້ວລືມອີ່ຫຍັງ. ຕ້ອງຈັ່ງຊີ້ເນາະທຸກຄົນ ລາວຮ້ອຍ. ແຊບ ແຊບ ແຊບ. ວ່າຊຸບເປີບໍ່ໄດ້ກິນ ບໍ່ໄດ້ກິນມາ 10 ມື້ແລ້ວ. ແຊບແບບ ໂອ້ so good. ໂອ້ ເອົາ ໃສ່ອັນນີ້ດິ. ໃສ່ຊອດ. ຍັງອ້າຍແອນ ອາເລັກແອນ ບໍ່ຖ້າປຸງແຊບແລ້ວ. ມັນຕ້ອງມີຊອດເດ້. ໃສ່ຊອດຄ່ອຍແຊບ. ເຄັມລະ. ບໍ່ ຊອດອັນນັ້ນນະ ຊອດຫວຽດນະ. ສີລາຊາເດ້. ອໍ ຊອດເຜັດນະຫວາ? ສີລາຊາ. ເຈ້ ສະໝັກເປັນນ້ຳ ເອົາມາໃຫ້ກັນ. ສີລາຊາ ເມືອງຍໍ. ຈ້າ ກໍແລ້ວນະ ບໍ່ເປັນຫຍັງ ກໍຄືວ່າລູກຂ້ອຍຊິແບ່ງສະເປນໃຫ້ພວກເຈົ້ານີ້ນະ ໄປຖາມເບິ່ງໂລດ. ຂ້ອຍຊິແບ່ງໃຫ້ຖາມ. ຈີດຈາດຂຶ້ນມາເນາະ. ໂອ້ ກິນແລ້ວລະທຸກຄົນ ມື້ແລກວ່າຊິປະຢັດເນາະ ແຕ່ວ່າອົດບໍ່ໄຫວ ຢາກກິນເຝີເນາະ. ເບິດໄປເທົ່າໃດ? 12.5 ຢູໂຣ. ຕໍ່ໄປເຮົາຈະໄດ້ປະຢັດແລ້ວເດ້ ເພາະວ່າເຮົາປະມານ 3-4 ມື້ເຮົາຈະກິນຈັ່ງຊີ້ເທື່ອໜຶ່ງ. ແຕ່ມັນຫິວອີ່ຫຼີເນາະທຸກຄົນ ແລ້ວໂຮສເທວກົບກໍຕ້ອງໄປອີກປະມານຊົ່ວໂມງໜຶ່ງ. ພາກັນຖ່າຍຮູບ ໂອ້ ວ້າວ ງາມຂະໜາດ. ເຂົາເຈົ້າຊິໄປຕໍ່ເນາະ ພວກເຮົາຈະແຍກກັນທຸກຄົນ ແລ້ວຈຶ່ງໄປເຈີຢູ່ປະເທດຕໍ່ໄປ. ວ້າວ ດຽວບັກກົບມັນຊິຮູ້ສຶກ ໄປລູເຊີນແລ້ວໄປເມືອງອື່ນບໍ່ງາມເດ້ບາດນີ້. ວ່າ ບັກກົບ ມຶງເຮັດຫຍັງບັກກົບ? ພາຄິງ ເບິດເລີຍເຄື່ອງຢູ່ໃນຫັ້ນ. ພັກນີ້ອາພາດເມັນນີ້ຕິບໍ? ເອີ ເຂົາເຈົ້າຍັງເຂົ້າຢູ່. ເຂົ້າຢູ່ເດ້. ເຮົາເຊັກສຸຂະພາບ. ຊອກໝ່ອງຈອດລົດທຸກຄົນ ລົງໄປຈອດຢູ່ລຸ່ມ ຮຽບຮ້ອຍ ລັອກເລີຍ. ເດ້ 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 ຕ້ອງຖາມເຂົາເຈົ້າເດ້ ຖາມເອົານີ້ເດ້ ກອງຖາມ. ເອົາ ແອນໂທນີ ເຂົ້າໄປຜູ້ດຽວ ເຂົ້າໄປຜູ້ດຽວ ໄປເອົາລົດແລ້ວກໍແລ້ວໄປແມະ. ເຂົ້າໄປແມະ ບໍ່ ຂ້ອຍຊິຖ້າຢູ່ນອກ ໄປໂລດ ເຂົ້າໄປຫຼາຍຄົນດອກ ຖ້າຢູ່ນອກ. ເຫດການ ພໍດີ ໂຊກດີລົດມາ. ປີໜ້າໄປໄດ້ ເອົາບໍ່ໄດ້ເລີຍ. ເອົາ ອັນນີ້ເຂົາອັດປະຕູ. ມື້ແລກເຫດການຮຽບຮ້ອຍແລ້ວ. ເອົາ ເຂົາອັດປະຕູແລ້ວ. ຕາຍແລ້ວທຸກຄົນ ມີຄົນຍ່າງມາມັນຈຶ່ງເປີດເນາະ. ມາ ມາ ມາເລີຍ ມາເລີຍ. ໂອ້ຍ ຕາຍແລ້ວ. ອີ ເມື່ອກີ້ມັນຍ່າງລົງໄປຫວາ ມັນຈຶ່ງເປີດ. ໂອ້. ຈັກແຫຼະ ຈ່າຍເງິນແມະ ຫາວິທີຈ່າຍເງິນແມະນີ້. ລັອກອິນແອັບ ຈ່າຍເງິນ ບໍ່ໄດ້. ເອົ້າ ເບິ່ງເຮົາເອົາເຄື່ອງເຮົາກ່ອນ. ຈະຂັບກ່ອນ. ນີ້ ດຽວແຍກກັນເລີຍຕົວນີ້. ເອົາເຄື່ອງກ່ອນ. ບາຍ. See you ຈ້າ. ຈ້າ. See you, see you. ໂອ້ ຕາຍແລ້ວທຸກຄົນ. ບາດນີ້ກົບຈະໄປເມໂທເນາະ ຈະໄປໂຮເທວກັບພັກ. ເອົາ ມັນຈ່າຍບໍ່ໄດ້ຫວາ? ບໍ່ ໄປ ເຮົາໄປໂຮສເທວເຮົາບາດນີ້ ແບັກແພັກເຕັມໂຕເລີຍໄດ໋ບາດນີ້. ຢ້ານເນາະ ໄປເມໂທ ຢ້ານເຂົາເຈົ້າອັນນັ້ນກະເປົາໄປ ເປົາມັນຕ້ອງເຊບດີແຫຼະ. ບາຍບາຍ ບາຍບາຍ. ມັນຕ້ອງຈ່າຍຜ່ານແອັບທຸກຄົນ ບໍ່ຮູ້ເດ້ນີ້ ວ່າເຮັດຈັ່ງໃດເນາະ ງົງເລີຍ. ໂອ້ໂຫ ໜັກເນາະ. ດີແຕ່ວ່າກົບຍ່າງມາເມໂທນີ້ມັນບໍ່ໄກທຸກຄົນ. ໄປ ພວກຂີ້ລັກແຮງຫຼາຍເນາະ ຢູ່ອັນເມໂທ ຢູ່ລົດໄຟ ເປັນໝາກໄມ້ຕ່າງໆ. ໂອ້ 4 ຢູໂຣ. It's not working. ບໍ່ໄດ້ຫວາ. ຊິບຫາຍແລ້ວທຸກຄົນ. ໜ້າຈະກົດບັດກ່ອນ. ໂອ້ ງົງ. Fast Touch. 2 ຢູໂຣ. 7 ດອນ. ໂອ້ ງົງທຸກຄົນ. ທຸກຄົນ ໂຊຊິໄດ້ເນາະ ເກືອບຕາຍ. ແບບກົດບັດເຄຣດິດໄປມັນບໍ່ກິນ ກົບຕ້ອງກົດບັດໂຕນີ້ ແລ້ວປະບັດເຄຣດິດຖ້າມັນ. ເຮົາໜ້າຈະມາຖືກແລ້ວແຫຼະ ຖ່າຍປີ້ໄວ້ລະ. ຈັກຊິເປັນຈັ່ງໃດ ເອົາໃຈຊ່ວຍກັນເດີທຸກຄົນ. ລອດຫຼືບໍ່ລອດມາເບິ່ງກັນເນາະ. ໂຈນແຮງຫຼາຍອີກ ແຮງຢ້ານເດ້ນີ້. ຂຶ້ນມາລົດໄຟແບບຫວຸດຫວິດເນາະທຸກຄົນ. ມັນບໍ່ບອກເນາະວ່າໄປໃສ. ຕ້ອງລອດວະ. ໄປຮອດສະຖານີໃດມັນບໍ່ບອກເນາະ ເຮົາກໍຕ້ອງເບິ່ງເອົາ ເບິ່ງປ້າຍເອົາ. ຈະໄປ ຕອນນີ້ຮອດແລ້ວ ມາລາ ຮອດຕົວນີ້ ທາລາລິສ. ມັນບອກທາງອອກ 3 ເນາະທຸກຄົນ. ໂອ້ ມັນກໍງ່າຍເດ້ ມັນຍາກຍາມເຮົາຍັງບໍ່ເຄີຍມາຊື່ໆ. ແລ້ວກົບກໍຍາກນຳມັນບັດ ກົດເງິນຈ່າຍເງິນບໍ່ໄດ້ຊື່ໆ. ມັນກໍບອກ ບໍ່ໄດ້ຍາກຫຍັງທີ່ຄິດ ໄດ້ຢູ່ແບບນີ້. ໂອ້ ລົມເຢັນ ເຢ້ຍ. ວ້າວ ລົມ ວ້າວ. ອໍ ເດ້ ຄຣາມີ ຄຣາມີ ທາງອອກ 3 ແລ້ວກໍຍ່າງໄປອີກ 900 ແມັດ. ໂອ້ ຝົນຕົກ ເສ ເຊຍ ມາບໍ່ເຖິງເນາະ ຝົນທຸກຄົນ. ອັນນີ້ກໍຈັບເອົາ ໂອ້ ສູ້ຊີວິດ. ເບິ່ງແມັບກ່ອນ. ໂອ້ຍ ທຸກຄົນ ເມື່ອຍເນາະ ເຈັບຫຼັງເຈັບແອວ. ທາງໜ້າກໍເປັນຈັ່ງຊີ້ຢູ່. ມາທ່ຽວແບບຈັ່ງຊີ້ເນາະ. ມື້ທີໜຶ່ງໝົດໄປເທົ່າໃດ ດຽວຊິບອກເນາະທຸກຄົນ. ແຕ່ວ່າຂໍໄປໂຮສເທວກ່ອນ. ໂຮສເທວກົບຈອງລາຄາສ່ຳນີ້ ປະມານ 22 ດອນ ຖືກສຸດລະ. ແຕ່ເຮົາຍ່າງໄປໄອເຟວກໍປະມານບໍ່ໄກທຸກຄົນ. ກົບໜ້າຈະປິດຄລິບເນາະ ໄປຮອດໂຮສເທວ. ໝາກໄມ້ ນ້ຳດອກນ້ຳດື່ມໜ້າຈະຊື້ເອົາຈັ່ງຊີ້ເອົາ ເພາະວ່າມື້ນີ້ເຮົາກິນເຝີໄປແລ້ວເດ້ທຸກຄົນ. ອັນນີ້ເຮົາຕ້ອງປະຢັດເນາະ. ບ້ານເມືອງເຂົາເຈົ້າຄັກດີນະ. ກໍມີຟີລບ້ານເຮົາເນາະ 10 ດອນ 10 ຢູໂຣ 7 ຢູໂຣ 6 ກະປອກກະປອກ ມີຂາຍຄືກັນກັບຢູ່ລາວແຫຼະເດ້. ຂ້າມໄປຊື້ບໍ່ນີ້? ໂທລະສັບກໍຢ້ານເສຍແດ່ທຸກຄົນ. ຂ້າມໄປນີ້ ແລ້ວກໍໄປນີ້ ຖືເອົາຊະ ປວດຫຼັງ ປວດບ່າ. ນີ້ກໍງອກ ງອກຂວານີ້ ຂ້າງໜ້າ. ລົມທຸກຄົນ ລົມແຮງຂະໜາດ. ຂອງເຮົາພັກຢູ່ນີ້ Sport Station Hostel Paris. ເມື່ອຍແລ້ວນີ້ ມັນເປັນຈັ່ງຊີ້ເນາະ ຢູໂຣບ. ຈູໄອລີໄອຖານຈັກໄປຮອດໃສແລ້ວເນາະ. ກົບນີ້ເກືອບຕາຍ ແຕ່ກະທຸກຢ່າງຈະຜ່ານໄປໄດ້ສະເໝີ. ກໍໄດ້ຢູ່ໃດ໋ ບໍ່ມີຫຍັງຍາກເນາະທຸກຄົນ. ມັນຍາກແຕ່ຕອນເຮົາບໍ່ຮູ້ຊື່ໆ. ນີ້ບໍ ໂຮສເທວ ໜ້າຈະແມ່ນຕົວນີ້. Bonjour, hello, hola, hola. ໃຫ້ເຂົ້າໄປເຊັກອິນກ່ອນທຸກຄົນ. ຟໍຊາເຂົາເຈົ້າກໍຂີ່ຫຼາຍເດ້ ກັບບີເອັມ. ຝົນຕົກເຮັດຈັ່ງໃດເນາະ ຄັນຮົ່ມບໍ່ໄດ້ເອົາມາ. UCP Sport Station Hostel Paris. ໄປ ດຽວເຂົ້າໄປກ່ອນ. ໂອ້ຍ ຫ້ອງເຮົາເບີ 5 ທຸກຄົນ ຢູ່ເທິງ. ໜ້າຈະບໍ່ມີໝູ່ເລີຍເດ້ນີ້ ກໍດີເນາະ. ເຄື່ອງກໍຈັກຈັ່ງໃດທຸກຄົນ ຍັງບໍ່ໄດ້ຈັດເຄື່ອງ. ອັນນີ້ ນີ້ ໂອ້ຍ ເມື່ອຍແຮງທຸກຄົນ ເດີນທາງມາແລ້ວມາເຮັດຈັ່ງຊີ້ອີກ. ກະເປົາເງິນນີ້ຕ້ອງຕິດໂຕຕະຫຼອດ ວີຊອກວີຊາ. ໂອ້ຍ ເຈັບບ່າ. ເຊັກເອົາ 10 ໂມງເນາະ. ວ່າຊິຍ່າງໄປຫຼິ້ນ ແຕ່ວ່າຝົນຕົກເວີຍທຸກຄົນ. ອໍ ກໍໂອເຄ ເຂົາເຈົ້າບໍ່ປູຜ້າອັນນັ້ນໃຫ້. ມີຜ້າຫົ່ມ ຜ້າປອກ ຜ້າປູກໍບໍ່ໄດ້ປູ ປູເອງບໍ່ນີ້? ງົງເລີຍ ແປກເນາະ. ເບີ 5 ອັນນີ້ມີຄົນຢູ່. ອໍ ມີລັອກເກີໃຫ້. ຂອງກົບຄືບໍ່ມີວະ? ເຊຍ ຂອງຄົນອື່ນຄືມີລັອກເກີວະ? ອໍ ລັອກເກີຢູ່ນີ້ ເບີ 5 ເບີ 5 ບໍ່? ບໍ່ມີ. ເອົ້າ ຂອງເຂົາເຈົ້າຄືມີລັອກເກີວະ? ເດ້ ເບີ 6. ງົງ ເບີ 4. ປົກກະ ຕິຕ້ອງມີລັອກເກີເນາະ. ເບິ່ງ ອັນນີ້ແມ່ນຫຍັງ? ຢູ່ນີ້ມີຄົບເນາະ food drink ອາຫານ ເຄື່ອງດື່ມ. ເຮົາຊິລັອກໃສລະບາດນີ້? ເຊຍ no locker ຄິດຍາກແທ້ທຸກຄົນເດ້ ກະເປົາ ຢ້ານຄົນລັກເຄື່ອງເນາະ. ເຮັດຈັ່ງໃດບາດນີ້? ດຽວຂໍໂຕອາບນ້ຳອີ່ຫຍັງກ່ອນທຸກຄົນ. ຄລິບນີ້ກະຖືວ່າເດີນທາງມາຝຣັ່ງເສດ ກະອີ່ຫຼັກອີ່ເຫຼືອເນາະທຸກຄົນ. ຢູ່ນອກຝົນຕົກ ມື້ອື່ນຝົນແຮ່ງຕົກແຮງ. ເອົາ ຖ້າລຸ້ນເບິ່ງນຳກັນວ່າຊິເປັນຈັ່ງໃດຕໍ່. ມາມື້ກີ້ນີ້ມັນກະຊາດໄປອີກ 3 ດອນ ບັດວີຊາຮຽບຮ້ອຍ ຮູດໄປລະ ສາມ Eating place restaurant ຄ່າກິນອາຫານຢູ່ໃນຮ້ານ. ຫັ້ນແຫຼະທຸກຄົນ ມາທ່ຽວຢູໂຣບແພງເນາະ. ມື້ທີໜຶ່ງກົບເບິດໄປສ່ຳນີ້ ດຽວຊິຂຶ້ນໃຫ້ທຸກຄົນເບິ່ງ. ສຳລັບຜູ້ໃດທີ່ຢາກສະປອນເຊີ ກໍສາມາດ Zelle ຫຼື Venmo ໃຫ້ກົບໄດ້ເນາະທຸກຄົນ. Venmo ໃຫ້ເອື້ອຍແອນີ້ ໃຜຢາກລ້ຽງເຂົ້າລ້ຽງຫຍັງ ດຽວກົບຊິຂຶ້ນໃຫ້ເນາະ ຢູ່ນີ້ Venmo ແລ້ວກະ Zelle. ເອົ້າ ທຸກຄົນ ກໍຖືວ່າ not bad ຄືນ 23 ດອນ. ເຈີກັນໃໝ່ຄລິບໜ້າທຸກຄົນ. ເມື່ອຍແລ້ວບໍ່ໄຫວ ຂໍຕົວອາບນ້ຳ ປ່ຽນເຄື່ອງຫຍັງກ່ອນ. ບາຍບາຍທຸກຄົນ. ເຄື່ອງກົບມັນຈະມີອັນນັ້ນເນາະ ຖົງຫຸ້ມ ໃສ່ຫຸ້ມກະເປົາ ແລ້ວເຮົາກໍເອົາກະແຈລັອກກໍໄດ້ຄືກັນເນາະ. ບາຍບາຍ. ປັກຢູ່ຝຣັ່ງຈະເປັນມົນໆ ຄືອິນເດຍ ເປັນຈັ່ງຊີ້ ມົນໆ. ບາຍບາຍ ບາຍບາຍອີ່ຫຼີລະທຸກຄົນ ບາຍ.